ܚܕܘܬܢ ܪܒܐ ܓܘܪܬܐ ܝܠܗ ܩܕ ܒܬܦܩܚ ܒܝܘܟܘܢ ܓܗܐ ܐܚܪܬܐ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ. ܐܕܝܘܡ ܗܕܝܪܐ ܝܘܚ ܠܐܟܐ ܓܘ ܥܘܡܪܐ ܕܡܪܬܝ ܡܪܝܡ، ܐܘܢ ܕܝܗܘܐ ܢܘܦܩܐ ܕܕܘܪܬܐ ܩܝܛܝܬܐ ܩܐ ܐܢܝ ܝܠܘܦ̈ܐ ܕܝܗܘܐ ܒܝܠܦܐ ܠܫܢܐ ܘܗܪ ܗܕܟ ܒܝܠܦܐ ܝܗܘܐ ܝܘܠܦܢܐ ܡܫܝܚܝܐ. ܦܘܫܘܢ ܥܡܢ. ܡܘܩܝܡ ܠܗܝ ܥܘܡܪܐ ܕܡܪܬܝ ܡܪܝܡ ܠܙܘܝܚܐ ܕܚܘܬܡܐ ܕܕܘܪܬܐ ܩܝܛܝܬܐ ܩܐ ܝܠܘܦ̈ܐ ܕܦܝܫܐ ܝܗܘܘ ܩܪܝܐ ܩܐ ܥܕܢܐ ܕܩܝܛܐ ܒܡܠܦܬܐ ܕܠܫܢܐ ܘܝܘܠܦܢܐ ܡܫܝܚܝܐ ܘܗܪ ܗܕܟ ܨܠܘܝܬ̈ܐ ܘܦܪ̈ܝܫܐ ܕܡܠܘܐܐ. ܡܫܘܪܝܐ ܠܗ ܙܘܝܚܐ ܒܨܠܘܬܐ ܡܪܢܝܬܐ ܘܒܬܪ ܗܕܟ ܟܠ ܣܕܪܐ ܦܝܫܠܗ ܡܘܩܪܒܐ ܚܕܐ ܥܘܢܝܬܐ ܘܡܩܪܒܬܐ ܕܡܡܠܠܐ ܡܢ ܓܒܐ ܕܡܩܠܣܐ ܩܫܝܫܐ ܥܡܢܘܐܝܠ ܕܢܚܐ. ܘܒܬܪ ܗܕܟ ܦܠܝܬܐ ܕܦܬܩ̈ܐ ܘܫܘܟܢ̈ܐ ܘܚܘܬܡܐ ܕܙܘܝܚܐ ܝܗܘܐ ܡܩܪܒܬܐ ܕܥܘܢܝܬܐ ܡܢ ܟܠܗ ܝܠܘܦ̈ܐ ܬܚܘܬ ܫܡܐ ܐܚܢܢ ܝܠܘܦ̈ܐ. ܐܪܚܢ ܚܒܝܒ̈ܐ، ܡܢ ܩܕܡ ܫܪܚ ܠܗ ܚܘܪܙܢ ܒܛܠܒܢ ܡܢܘܟܘܢ ܕܟܠܢ ܡܚܕܕܐ ܟܠܚ ܩܕ ܡܨܠܚ ܨܠܘܬܐ ܡܪܢܝܬܐ. ܫܒܘܩܘܢ ܠܝܠ̈ܐ ܙܥܘܪ̈ܐ ܕܐܬܝ ܠܟܣܠܝ ܘܠܐ ܡܟܠܝܬܘܢ ܠܗܘܢ، ܣܒܒ ܕܐܝܟ ܕܐܢܝ ܝܠܗ ܡܠܟܘܬܐ ܕܫܡܝܐ. ܐܕܝܐ ܒܬ ܗܘܚ ܥܡ ܣܕܪܐ ܩܕܡܝܐ ܐܠܦ، ܐܢܝ ܒܬ ܡܩܪܒܝ ܠܢ ܣܘܓܝܬܐ ܕܐܙܚ ܥܘܡܪܐ ܓܠܕܐ. ܦܩܕܘܢ. ܗܘܝ ܒܣܝܡ̈ܐ ܪܒܐ ܣܕܪܐ ܩܕܡܝܐ ܐܠܦ ܠܕܐܗܐ ܣܘܓܝܬܐ. ܚܙܝܡܘܢ ܟܡܐ ܪܒܐ ܝܠܗ ܚܘܒܐ ܕܒܒܐ ܠܟܣܠܢ، ܒܢܘܢ̈ܐ ܩܡ ܩܪܐ ܠܢ ܐܘܦ ܩܡ ܥܒܕ ܠܢ. ܣܒܒ ܕܐܗܐ ܥܠܡܐ ܠܐ ܝܠܗ ܒܝܕܥܝܢ، ܣܒܒ ܐܘ ܕܐܠܗ ܠܐ ܝܕܥ ܠܗ. ܐܕܝܐ ܒܬ ܗܘܚ ܥܡ ܣܕܪܐ ܩܕܡܝܐ ܒܝܬ، ܐܢܝ ܒܬ ܡܩܪܒܝ ܠܢ ܚܕܟܡܐ ܓܪ̈ܓܐ ܬܚܘܬ ܫܡܐ ܐܢܐ ܚܕ ܫܒܪܐ ܝܘܢ. ܫܒܘܩ ܦܩܕܝ. ܐܢܐ ܚܕ ܫܒܪܐ ܝܘܢ ܙܥܘܪܐ، ܠܐ ܝܕܥܢ ܩܪܝܬܐ ܘܟܬܒܬܐ. ܐܕܝܐ ܓܪܘܣ ܠܝ ܝܠܦ ܠܝ ܠܩܪܝܐ ܕܠܫܢܝ ܝܡܝܐ. ܟܠ ܚܕ ܒܫܒܐ ܟܐ ܐܙܠܚ ܐܚܢܢ ܡܫܝܚܝ̈ܐ ܠܥܘܡܪܐ ܒܫܡܥܐ ܠܪ̈ܙܐ ܩܕܝܫ̈ܐ ܘܫܩܠܐ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܝܘܡܢ̈ܐ ܫܒܥܐ ܟܐ ܐܙܠܚ ܐܚܢܢ ܡܪ̈ܝܬܐ ܕܥܬܝܩܬܐ ܠܫܢܐ ܐܚܪܢܐ، ܗܘ ܕܝܠܗ ܠܫܢܐ ܕܟܠ ܚܕ ܡܦܪܫܐ. ܗܘܝ ܒܣܝܡ̈ܐ ܪܒܐ ܣܕܪܐ ܩܕܡܝܐ ܐܠܦ ܠܕܐܗܐ ܓܪܓܐ ܬܚܘܬ ܫܡܐ ܐܢܐ ܫܒܪܐ ܙܥܘܪܐ ܝܘܢ. ܐܝܢܐ ܐܢܝ ܕܩܘܒܠ ܠܗܘܢ ܐܠܝ ܝܗܒܠ ܠܗ ܩܬܝܗܝ ܚܘܟܡܐ ܕܗܘܝ ܒܢܘܢ̈ܐ ܕܐܠܗܐ، ܐܢ ܠܕܐܢܝ ܕܗܡܢܝ ܒܫܡܝ. ܐܕܝܐ ܒܬ ܗܘܚ ܥܡ ܣܕܪܐ ܬܪܝܢܐ، ܐܢܝ ܒܬ ܡܩܪܒܝ ܠܢ ܣܘܓܝܬܐ ܐܚܢܢ ܫܒܪ̈ܐ ܙܥܘܪ̈ܐ ܝܘܚ. ܦܩܕܘܢ. ܐܚܢܢ ܫܒܪ̈ܐ ܙܥܘܪ̈ܐ ܝܘܚ. ܗܘܝ ܒܣܝܡ̈ܐ ܪܒܐ ܣܕܪܐ ܬܪܝܢܐ ܠܐܗܐ ܣܘܓܝܬܐ. ܟܠ ܕܦܝܫܠܗ ܗܘܝܐ ܡܢ ܐܠܗܐ ܚܛܝܬܐ ܠܐ ܥܒܕ، ܣܒܒ ܒܪܙܪܥܗ ܒܝܗ ܝܠܗ ܘܠܐ ܡܨܐ ܠܚܛܝܐ، ܣܒܒ ܡܢ ܐܠܗܐ ܦܝܫܠܗ ܗܘܝܐ. ܐܕܝܐ ܒܬ ܗܘܚ ܥܡ ܣܕܪܐ ܬܠܝܬܝܐ، ܐܢܝ ܒܬ ܡܩܪܝ ܠܢ ܬܪܝ ܣܘܓܝܬ̈ܐ. ܗܕܝܐ ܣܘܓܝܬܐ ܩܕܡܝܬܐ ܒܗܘܝܐ ܐܝܬܠܢ ܣܒܪܐ ܘܟܠ ܫܘܗܪܐ. ܫܒܘܩ ܦܩܕܝ. ܗܘܝ ܒܣܝܡ̈ܐ ܣܕܪܐ ܬܠܝܬܝܐ ܥܠ ܕܐܗܐ ܣܘܓܝܬܐ. ܐܕܝܐ ܡܢܕܪܫ ܒܬ ܕܥܪܚ ܥܡ ܣܕܪܐ ܩܕܡܝܐ ܒܝܬ، ܐܢܝ ܒܬ ܡܩܪܝ ܠܢ ܚܕܐ ܣܘܓܝܬܐ ܐܚܪܬܐ ܬܚܘܬ ܫܡܐ ܡܪܚܡ ܥܠܢ. ܫܒܘܩ ܦܩܕܝ. ܪܚܡ ܥܠܢ ܡܪܢ ܝܫܘܥ، ܒܬ ܪ̈ܚܡܐ ܟܘܪܥܬܢܐ، ܒܪܟ ܢܡܘܣ ܙܥܘܪܐ ܘܓܘܪܐ، ܘܗܪ ܝܘܡܐ ܫܪܟ ܥܡܢ، ܫܘܩ ܝܡܝܢܘܟ ܛܠܘܒ ܒܘܪܟܬܐ، ܡܢ ܐܠܗܐ ܒܬ ܪ̈ܚܡܐ، ܒܪܟ ܢܕܪ ܒܢܘܢ̈ܐ ܘܒܢܬ̈ܐ، ܕܐܗܐ ܥܕܬܐ ܟܠܗ ܐܘܡܬܐ، ܟܠܗ ܐܪܚܢ ܒܣܦܪܐ ܗܘܐ، ܕܐܗܐ ܝܘܡܐ ܡܚܕܝܢܐ، ܡܢ ܐܠܗܐ ܒܛܠܒܐ ܗܘܐ، ܡܚܠܐ ܩܬܢ ܥܠ ܓܢܐ، ܕܪܝ ܓܘ ܠܒܢ ܪܘܚ ܚܕܬܐ، ܡܪܥܫ ܡܘܚܢ ܛܠܝܐ ܕܡܝܟܐ، ܡܪܚܩ ܡܢܢ ܣܗܡܐ ܘܚܡܬܐ، ܬܡܡ ܥܡܢ ܩܠܘܟ ܒܪܝܟܐ، ܬܡܡ ܥܡܢ ܩܠܘܟ ܒܪܝܟܐ، ܬܡܡ ܥܡܢ ܩܠܘܟ ܒܪܝܟܐ. ܗܘܝ ܒܣܝܡܐ ܪܒܐ ܣܕܪܐ ܩܕܡܝܐ ܒܝܬ. ܗܕܝܐ ܟܢܫܢ ܒܪܝܟܐ ܒܬ ܗܘܚ ܥܡ ܡܡܠܠܐ ܕܡܩܪܘܒ ܠܗ ܩܬܢ ܩܠܣܐ ܩܫܝܫܐ ܥܡܢܘܐܝܠ ܕܢܚܐ ܟܗܢܐ ܕܡܪܥܝܬܐ. ܦܩܕ ܪܒܝ. ܪܡܫܘܟܘܢ ܛܒܐ ܐܚܘܢܘ̈ܬܝ ܡܫܡܫܢ̈ܐ، ܟܢܫܐ ܒܪܝܟܐ ܕܕܝܪܐ ܝܬܘܢ ܐܕܝܘܡ ܝܘܡܐ ܒܐܗܐ ܪܡܫܐ ܒܪܝܟܐ، ܦܘܪܣܬ ܕܚܘܬܡܐ ܢܘܦܩܐ ܝܢ تخرج ܐܣܟܘܠܝ̈ܐ ܥܠܝܡ̈ܐ ܓܘܢܩ̈ܐ ܕܡܕܪܫܬܐ ܝܢ ܕܘܪܬܐ ܩܝܛܝܬܐ ܠܐܝܐ ܫܢܬܐ 2024 ܠܡܪܢ. ܐܝܬܠܢ ܗܝܒܝ ܡܢ ܒܢܘܢ̈ ܘܒܢܬܢ ܟܠܝܗܝ ܐܢܝ ܕܗܕܝܪܐ ܝܢܐ ܓܘ ܕܐܗܐ ܕܘܪܬܐ ܩܝܛܝܬܐ ܗܘܝ ܫܩܝܠܐ ܝܘܠܦܢܐ، ܗܠܒܬ ܕܘܪܬܐ ܝܠܗ ܝܘܠܦܢܐ ܡܫܝܚܝܐ ܘܠܫܢܐ ܝܡܝܐ ܝܢ ܐܬܘܪܝܐ. ܗܘܝ ܒܣܝܡ̈ܐ ܪܒܐ ܟܠܝܗܝ ܐܢܝ ܕܡܫܘܪܟܐ ܝܢܐ ܓܘ ܕܐܗܐ ܚܘܪܙܐ، ܓܘ ܕܐܗܐ ܡܩܪܝܬܐ ܕܩܝܛܐ، ܡܢ ܡܠܦܢܝܬ̈ܐ ܘܡܠܦܢ̈ܐ ܘܥܒܘܕ̈ܐ ܘܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ، ܐܘܦ ܙܐ ܠܐ ܡܢܫܝܚ ܐܒܗ̈ܐ، ܝܡܐ ܘܒܒܐ ܕܒܢܘܢ̈ܐ، ܐܢܝ ܕܟܝܚܐ ܝܢܐ ܒܝܗܝ. ܦܠܓܐ ܕܝܘܡܐ ܡܘܩܡ ܠܗܝ، ܡܘܪܫ ܠܗܝ، ܡܘܟܠ ܠܗܝ، ܡܫܘܕܪ ܠܗܝ ܒܚܘܡܐ. ܐܝܬ ܠܝ ܗܝܒܝ ܡܢ ܡܪܝܐ ܐܠܗܐ ܫܢ̈ܐ ܕܒܐܬܝܐ ܝܠܗ ܒܘܫ ܗܘܝ ܗܝ ܕܘܪܬܐ ܠܩܕܡܐ. ܗܠܒܬ ܠܝܬ ܠܗ ܩܕܡܐ ܐܠܐ ܡܨܥܝܘܬܐ ܕܝܘܟܘܢ، ܣܢܕܬܐ ܕܝܘܟܘܢ. ܐܚܬܘܢ ܒܬ ܗܘܝܬܘܢ ܣܢܕܢ̈ܢ، ܐܚܢܢ ܒܩܝܡܐ ܒܘܓܒܘܬܐ ܕܓܢܢ. ܚܕܐ ܓܗܐ ܐܚܪܬܐ ܐܝܩܪܐ ܘܩܘܒܠܛܝܒܘܬܐ ܩܐ ܟܠܘܟܘܢ، ܦܪܝܫܐܝܬ ܩܐ ܡܠܦܢ̈ܐ ܕܕܘܪܬܐ ܩܝܛܝܬܐ. ܐܘܦ ܙܐ ܠܐ ܡܢܫܝܚ ܩܘܒܠܛܝܒܘܬܐ ܘܛܥܢܢ ܡܢܬܐ ܡܢ ܛܟܣܬܐ ܕChristian Aid، ܐܝ ܩܝܡܬܐ ܝܠܗ ܒܚܕ ܘܓܒܘܬܐ ܡܗܝܪܬܐ ܩܐ ܕܐܗܐ ܕܘܪܬܐ. ܠܐܟܐ ܒܐܬܝܐ ܝܘܚ ܐܝܟ ܕܐܡܝܪܝ ܠܚܘܬܡܐ، ܘܐܝܬ ܠܝ ܗܝܒܝ ܚܕܐ ܓܗܐ ܐܚܪܬܐ ܒܚܬܡܢ ܒܐܢܐ ܨܠܘܬ̈ܐ، ܫܢ̈ܐ ܕܒܐܬܝܐ ܝܠܗ ܒܘܫ ܒܢܘܢ̈ܐ ܘܒܢܬ̈ܐ ܐܕܝ ܓܘ ܕܐܗܐ ܚܩܠܐ، ܒܘܫ ܒܢܘܢ̈ܐ ܘܒܢܬ̈ܐ ܡܩܪܒܝ ܠܗ ܒܥܕܬܐ. ܒܬ ܗܕܟ أكيد ܐܝܬ ܒܨܘܪ̈ܝܬܐ، ܩܘܡܐ ܕܡܢܢ ܩܘܡܐ ܕܡܢܘܟܘܢ، ܐܝܢܐ ܐܝܬ ܠܝ ܗܝܒܝ ܒܫܢ̈ܐ ܕܒܐܬܝܐ ܝܠܗ ܐܢܐ ܟܠܗ ܒܨܘܪ̈ܝܬܐ ܦܝܫܝ ܬܘܓܒܪܐ، ܘܐܠܗܐ ܒܪܟ ܠܘܟܘܢ ܘܐܠܗܐ ܢܛܪ ܠܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝ ܒܣܝܡܐ ܪܒܐ ܡܩܠܣܐ ܩܫܝܫܐ ܥܡܢܘܐܝܠ ܥܠ ܕܐܗܐ ܡܡܠܠܐ ܛܝܡܢܐ. ܐܕܝܐ ܒܬ ܗܘܚ ܥܡ ܦܠܝܬܐ ܕܦܬܚܐ ܥܡ ܫܘܟܢ̈ܐ ܩܐ ܝܠܘܦܢ ܝܕܝܕ̈ܐ. ܒܛܠܒܚ ܡܢ ܩܠܣܐ ܩܫܝܫܐ ܥܡܢܘܐܝܠ ܩܕ ܦܩܕ ܠܦܠܝܬܐ ܕܫܘܟܢ̈ܐ. ܦܩܕ ܪܒܐ. ܐܪܚܢ ܚܒܝܒ̈ܐ، ܒܡܛܝܐ ܝܘܚ ܠܚܘܬܡܐ ܕܙܘܝܚܢ. ܛܠܒܚ ܡܢܬܝܬܐ ܡܝܢܝܬܐ ܠܝܠܘܦܢ ܓܘ ܕܕܝܬܝܗܝ، ܘܗܘܝܬܘܢ ܟܠܘܟܘܢ ܬܚܘܬ ܪ̈ܚܡܐ ܘܚܡܝܬܐ ܕܡܪܝܐ ܐܠܗܐ. ܣܒܒ ܕܟܠܘܟܘܢ ܒܢܘܢ̈ܐ ܕܐܠܗܐ ܝܬܘܢ ܒܗܝܡܢܘܬܐ ܕܝܫܘܥ ܡܫܝܚܐ. ܣܒܒ ܐܢܝ ܕܒܡܫܝܚܐ ܥܡܕ ܠܘܟܘܢ، ܠܡܫܝܚܐ ܠܒܫ ܠܘܟܘܢ. ܒܬ ܗܘܚ ܥܡ ܝܠܘܦܢ ܚܒܝܒ̈ܐ، ܐܢܝ ܒܬ ܚܬܡܝ ܠܗ ܐܗܐ ܙܘܝܚܐ ܥܡ ܣܘܓܝܬܐ، ܐܚܢܢ ܝܠܘܦ̈ܐ ܕܥܘܡܪܐ ܕܡܪܬܝ ܡܪܝܡ. ܦܘܫܘܢ ܒܫܝܢܐ ܘܫܠܡܐ. ܐܢܐ ܡܠܦܢܝܬܐ ܐܝܒܘܢܝ ܘܪܫ ܐܝܘ، ܡܢ ܕܘܪܬܐ ܩܝܛܝܬܐ ܕܥܘܡܪܐ ܕܡܪܬܝ ܡܪܝܡ، ܟܐ ܡܠܦܢ ܗܘܐ ܓܘ ܣܕܪܐ ܩܕܡܝܐ ܐܠܦ. ܝܗܘܐ ܒܘܫ ܪܒܐ ܦܘܠܚܢܝ ܒܘܬ ܐܬܘܬ̈ܐ ܘܪܬܡܝ̈ܐ ܘܙܘܥܝ̈ܐ. ܘܝܗܘܐ ܚܕ ܡܢܕܝ ܪܒܐ ܡܚܕܝܢܐ ܩܐܠܝ ܡܢ ܕܡܩܪܝܬܐ ܐܬܘܬ̈ܐ ܥܠܝܬ̈ܐ. ܦܐ ܝܗܘܐ ܚܕ ܦܘܪܣܐ ܡܚܕܝܢܬܐ ܛܠܝ ܘܩܐ ܝܠܘܦ̈ܐ ܕܝܝ. ܥܒܪܢ ܒܥܕܢܬ̈ܐ ܪܒܐ ܒܣܝܡ̈ܐ ܡܘܝܕܝܐ. ܘܐܕܝܘܡ ܝܠܗ ܢܘܦܩܐ ܕܟܠܝܗܝ ܕܘܪܬܐ. ܘܒܗܝܒܝ ܝܘܢ ܡܠܝܐ ܨܒܝܢܘܟܘܢ ܘܗܘܐ ܚܕ ܙܘܝܚܐ ܡܢ ܠܒܐ ܕܝܠܘܦܢ ܘܐܦ ܐܚܬܘܢ ܗܘܝܬܘܢ ܪܒܐ ܒܫܝܢܐ ܐܬܝܐ، ܒܣܝܡܐ ܪܒܐ. ܚܕܒܫܒܐ ܝܫܘܥ ܚܕ ܡܢ ܡܠܦܢ̈ܐ ܕܕܘܪܬܐ ܩܝܛܝܬܐ ܕܥܘܡܪܐ ܕܡܪܬܝ ܡܪܝܡ ܒܬܘܠܬܐ ܓܘ ܗܘܦܪܟܝܐ ܕܢܘܗܕܪܐ. ܐܝܐ ܕܘܪܬܐ ܩܝܛܝܬܐ ܕܐܝܐ ܫܢܬܐ ܦܪܝܫܬܐ ܝܗܘܐ، ܣܒܒ ܐܝܬ ܗܘܐ ܓܘܗ ܝܘܠܦܢܐ ܡܫܝܚܝܐ ܝܬܝܪ ܠܫܢܐ ܕܝܡܐ. ܐܚܢܝ ܐܝܟ ܡܠܦܢ̈ܐ ܒܠܝܓܐ ܝܘܚ ܗܘܐ ܫܩܠܬܐ ܕܝܠܘܦ̈ܐ ܡܢ ܣܕܪܐ ܩܕܡܝܐ ܗܠ ܣܕܪܐ ܬܠܝܬܝܐ ܕܡܩܪܝ ܗܘܘ ܬܘܪܓܡܐ. ܐܢ ܫܢ̈ܐ ܕܝܠܘܦ̈ܐ ܕܝܠܗ ܐܬܝܐ ܡܫܘܪܟܐ ܓܘ ܕܐܝܐ ܕܘܪܬܐ ܝܗܘܐ ܡܢ 7 ܫܢ̈ܐ ܗܠ 14 ܫܢ̈ܐ. ܡܢܝܢܐ ܕܝܠܘܦ̈ܐ ܕܝܗܘܐ ܓܘ ܕܐܝܐ ܕܘܪܬܐ ܝܗܘܐ 65، ܡܫܘܪܝܐ ܝܘܚ ܡܢ 21 ܒ7، ܘܐܕܝܘܡ ܕܐܟܝ ܕܚܙܐ ܠܘܟܘܢ ܥܒܕ ܠܢ ܐܘܐ ܙܘܝܚܐ، ܦܝܫܠܗ ܚܘܬܡܐ ܠܕܐܝܐ ܕܘܪܬܐ ܩܝܛܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܐܬܪܝܬܐ ܕܥܝܪܩܝܐ، ܒܫܝܢܐ ܝܬܘܢ ܐܬܝܐ ܚܕ ܒܚܪܬܐ ܓܘ ܗܘܦܪܟܝܐ ܕܕܗܘܟ. ܝܡܐ ܕܐܢܓܠܝܢܐ، ܕܝܠܘܦܐ ܕܐܝܐ ܥܘܡܪܐ. ܒܣܝܡܐ ܪܒܐ ܕܥܘܡܪܐ ܕܡܪܬܝ ܡܪܝܡ، ܕܐܢܐ ܝܠܘܦ̈ܐ ܡܠܦܝ ܠܗ. ܕܐܟܝ ܡܚܙܬ ܡܠܦܬܐ، ܝܥܢܝ ܒܢܘܢ̈ܐ ܨܦܝܝ؟ ܪܒܐ ܨܦܝܝ، ܝܥܢܝ ܪܒܐ ܪܒܐ ܨܦܝܝ. ܡܘ ܩܡ ܡܠܦܝ ܠܗ، ܝܥܢܝ ܐܝܟ ܠܫܢܐ؟ ܠܫܢܐ ܡܠܦܝ ܠܗ، ܨܠܘܬܐ ܡܠܦܝ ܠܗ، ܝܥܢܝ ܪܒܐ ܡܢܕܝܢ̈ܐ. ܗܘܝ ܪܒܐ ܒܣܝܡܐ، ܝܥܢܝ ܪܒܐ ܪܒܐ ܒܣܝܡܐ، ܡܫܟܚ ܠܗ ܘܩܡ ܡܠܦܝ ܠܗ ܐܢܐ ܡܢ ܨܠܘܬܐ ܘܐܝܐ. ܠܫܢܐ ܕܝܡܐ ܘܐܝܐ، ܒܣܝܡܐ ܪܒܐ. ܒܠܐ ܐܚܢܢ ܐܝܬ ܗܘܐ ܠܢ ܥܕܢܐ ܪܒܐ ܟܪܝܬܐ ܝܗܘܐ، ܒܣ ܐܡܝܪܢ ܗܪ ܒܥܒܕܚ ܠܗ ܐܘܐ ܫܘܠܐ ܩܕ ܡܓܒܓܚ ܝܠ̈ܐ ܙܥܘܪ̈ܐ ܠܩܕܡܐ ܘܡܠܦܚ ܠܗ ܐܬܝ ܠܥܘܡܪܐ ܗܡܫܐ. ܡܘ ܡܠܦܬ ܗܘܐ؟ ܡܠܦܚ ܗܘܐ ܠܗ ܠܫܢܐ، ܡܠܦܚ ܗܘܐ ܠܗ ܝܘܠܦܢܐ ܡܫܝܚܝܐ، ܪܒܐ ܡܢܕܝܢ̈ܐ ܡܠܦܚ ܗܘܐ ܠܗ. مع العلم ܐܝܬ ܗܘܐ ܠܢ ܥܣܩܘܬܐ ܡܘܕܝ، ܬܠܬܐ ܠܫܢ̈ܐ ܐܝܬ ܗܘܐ ܠܢ ܓܘ ܚܕ ܥܕܢܐ ܡܩܪܚ ܗܘܐ. ܝܥܢܝ ܐܝܬ ܕܝ ܩܪܝ ܗܘܐ عربي ܘܐܝܬ ܕܝ ܩܪܝ ܗܘܐ English ܘܐܝܬ ܕܝ ܩܪܝ ܗܘܐ ܣܘܪܬ. ܐܢ ܣܘܪܬ ܪܒܐ ܠܐ ܕܚܛܚ ܗܘܐ ܐܠܝܗܝ، ܣܒܒ ܐܢܝ ܗܪ ܓܘ ܡܕܪܫܬܐ ܗܘܐ ܠܗ ܩܪܝܐ. ܒܣ ܡܘ ܡܓܒܓܚ ܗܘܐ ܠܗ ܚܕܟܐ ܚܕܟܐ ܩܕ ܥܣܩܘܬܐ ܕܝ ܚܙܝ ܗܘܐ ܠܗ ܓܘ ܡܕܪܣܐ ܐܝ ܬܡܐ ܠܐ ܝܕܥܝ ܗܘܐ ܡܘܕܝ ܗܘܐ، ܡܬܚ ܗܘܐ ܠܗ ܠܐܟܐ. ܐܝܬ إنجليزي ܘܐܝܬ عربي ܚܕܟܐ ܪܒܐ ܕܚܛܚ ܗܘܐ ܠܗ ܩܕ ܡܠܦܚ ܗܘܐ ܠܗ ܠܫܢܐ ܕܝܢ. ܝܥܢܝ ܐܢܝ ܠܫܢܐ ܕEnglish perfect ܝܗܘܐ ܓܘ ܕܝܗ، ܒܣ ܒܥܝܚ ܗܘܐ ܐܦ ܠܫܢܐ ܕܝܗ ܫܩܠ ܠܗ. وما شاء الله، ܝܥܢܝ ܐܢ ܐܬܚ النسبة ܕܐܡܪܬ ܒܘܫ ܪܒܐ ܝܗܘܐ. ܡܢ class ܟܡܐ ܗܠ ܟܡܐ ܝܗܘܐ ܕܘܪܬܐ ܕܝܘܟܘܢ؟ ܡܢ 1 ܗܠ 4. عمر ܕܐܢܝ ܐܡܪܚ ܫܢ̈ܐ ܝܥܢܝ ܝܗܘܐ؟ ܝܥܢܝ ܐܢܐ ܥܢܕܝ ܠܐ ܝܗܘܐ ܪܒܐ ܫܒܪ̈ܐ ܙܥܘܪ̈ܐ، حدود ܗܘܝ ܗܘܐ صف 4، 5، 6 ابتدائي، ܗܕܟܐ ܡܢܕܝ ܝܗܘܐ. ܨܦܝܝ، ܐܕܝܘܡ ܐܝܟ تخرج، ܡܘ ܝܗܘܐ ܐܢܐ ܚܒܝܫܬܐ ܕܐܟܝ ܩܡ ܬܓܒܪܘܬܘܢ ܠܗ؟ ܒܠܐ ܫܟܝܪܐ ܐܠܗܐ، ܩܕܝ ܠܗ ܒܣܠܡܬܘܬܐ ܘܪܒܐ، ܝܥܢܝ ܠܐ ܝܠܗ ܡܬܘܚܡܢܬܐ ܗܕܟܐ ܡܢܕܝ ܓܘܪܐ ܒܗܘܐ ܗܘܝܐ، ܪܒܐ ܒܣܝܡܐ ܗܘܐ ܠܗ. ܘܒܚܝܠܐ ܕܐܠܗܐ ܡܢܬܝ ܐܢܝ ܐܢ ܒܢܘܢ̈ܐ ܒܢ̈ܐ ܘܒܬ ܗܘܝܐ ܚܕ ܬܘܚܪܢܝܐ ܒܣܝܡܬܐ ܩܐܠܝܗܝ. ܡܘܚܒ̈ܢ، ܒܐܢܝ ܣܘܓܝܬ̈ܐ ܕܩܡ ܫܡܥܚ ܠܗ ܡܢ ܐܢܝ ܝܠܘܦ̈ܐ ܕܝܗܘܘ ܝܠܦܐ ܠܫܢܐ ܓܘ ܐܗܐ ܥܘܡܪܐ ܕܡܪܬܝ ܡܪܝܡ، ܗܠܒܬ ܝܗܘܐ ܚܕ ܡܢܕܝ ܪܒܐ ܡܚܕܝܢܐ ܕܝܗܘܐ ܝܘܡܐ ܕܢܘܦܩܝܗܝ. ܐܝܢܐ ܐܚܢܢ ܒܡܛܝܐ ܝܘܚ ܚܘܬܡܐ ܕܚܘܪܙܢ ܩܐ ܐܕܝܘܡ. ܩܒܠܘܢ ܚܘܒܢ، ܦܘܫܘܢ ܒܫܝܢܐ.